ເຈົ້າ ແລ້ວນີ້ກໍເປັນແກງປີຕານນະເຈົ້າ. ມາກິນເຂົ້າດ້ວຍກັນເນີ. ທີ່ອີ່ພໍ່ກຳລັງປອກນີ້ກໍຄືປີຕານນະເຈົ້າ. ເຮົາປອກເສັດແລ້ວເຮົາກໍຊອຍເປັນຊິ້ນເລັກໆ ຈະອີກ. ສ່ວນເຄື່ອງແກງເຮົາກໍຈະໃສ່ພິກແຫ້ງ, ຫອມແດງ, ຫອມຂາວ, ຈັກໄຂ່, ກະປິ ແລ້ວກໍຫ້າເຈົ້າ. ໃສ່ອີກເນາະ. ຕັ້ງໝໍ້ແກງ ນ້ຳເດືອດຕະຫຼັ່ນຕະຫຼັ່ນອີກ ເຮົາກໍໃສ່ປີຕານລົງໄປເຈົ້າ. ໃສ່ຕອນທີ່ມັນນ້ຳເດືອດໆນະເຈົ້າ. ຕົ້ມໄປ ກະວ່າປີຕານມັນເປື່ອຍດີແລ້ວ ເຮົາກໍໃສ່ປາລົງໄປເຈົ້າ. ປານີ້ມັນສຸກໄວນະເຈົ້າ. ອັນນີ້ເປັນປາລິມນ້ອຍ. ກົນປຸ້ນກົນເພດ ດຽວກໍສຸກແລ້ວເຈົ້າ. ເຕີມຜົງຊູລົດໄດ້ຕາມຊອບນະເຈົ້າ. ອັນນີ້ເຮົາແກງໃສ່ປາເຈົ້າ. ປານີ້ເປັນປານາ.